ଯୁଗରେ ଭୋଗ ଅଛି, ଫଳରେ ସୃଷ୍ଟି। କରତାରେ ଦେବ, ଦାତାରେ ଦୈବ, କର୍ତ୍ତାରେ ବିଧାତା। ଗଢ଼ିଅଛି ଏକା ସଂସାର ମାୟା ଜଞ୍ଜାଳ, ଗଢ଼ିଅଛି ସର୍ବଦେବ ମହେଶ୍ୱର। ଲାଗିଅଛି କୀର୍ତ୍ତି ଯୋଗ ପାଲ ଶକ୍ତି, ଅଣାକାର ସୃଷ୍ଟି 49 ଗୋଟି। ଲାଗିଅଛି ମନ ଭିତରେ ରସି, ଜଗତ ମହିମା ଜ୍ୟୋତି। ବ୍ରହ୍ମାଣ୍ଡ ଠାକୁର 49, ପବନ ଆହାର। ବହିଛନ୍ତି ନିରାକାର ନିରଞ୍ଜନ, ଦେବ ଉମାପତି ମହେଶ୍ୱର। ଶକ୍ତି ଦାନ ଦେଉଛନ୍ତି ଭଲ ମନ୍ଦ ବିଚାର କରି। ଦେଖ ପୂର୍ବରେ ଆଣିଥିଲେ ପବନ ସ୍ୱରୂପେ, ବ୍ୟାପିଥିଲା ସଂସାର, ଲାଗିଥିଲା ଫଳ ଲୟ। ଏହି ଜ୍ଞାନରେ ଲାଗିଅଛି ସ୍ରୋତ, କେତେ ଲାଗିବ ମାୟା ଫଳ। ଜଣା ଯାଉଅଛି ସକଳ କାଳ ରୂପେ, ପୃଥିବୀ ଭାସିଯିବ ସଂସାରରେ। ଏମନ୍ତ ଧ୍ୟାନ ଲାଗିଅଛି ଲୟ, ଭାଙ୍ଗିଯିବ ପୃଥିବୀ ସକଳ। ବିଚାର କର ମନରେ ହରଷ ହୋଇନ, ସର୍ବଦେବା ଦେବୀ ଆବିର୍ଭାବ ହୋଇ ପୃଥିବୀକୁ ଖାଇବେ, ସଂସାରକୁ ଜଣାଇବେ। ମନ କର୍ଣ୍ଣ ଦେଇ ଶୁଣ ଏହି ଜ୍ଞାନ ବାବଦେ, ଏହି ଚଣ୍ଡୀ ଚାମୁଣ୍ଡା ଆସିବେ ଲୟ କୀର୍ତ୍ତି ଭାବରେ। ମନ ଦେଖାଯିବ ଟାଣି ଉଠିବ ପବନ, ଠାକୁର ଦେଇବେ ରୋଗ ବ୍ୟାଧି ଅନେକ। ଲାଗିଯିବ ସଂସାରରେ ଚାପି ଆସିବ ଧୀରେ ଧୀରେ ପୃଥିବୀ, ଜଲି ଉଠିବ ସଂସାର ଗୋଟି। ଏକାମ୍ବର ଯୋଗ ଲାଗିଛି ଲୟ କୀର୍ତ୍ତିରେ ଭାବ, ମନ ଚୈତନ୍ୟ ଦୁଃଖ ପଡ଼ିବ କାଳ ଦଣ୍ଡ। ବିଚାରଣ କର ଦେବ ମହିମା ଜାତ, ଲାଗିଅଛି ଲୟ କୀର୍ତ୍ତି ଫଳ। କେତେ ଦୁଃଖ ଦଣ୍ଡ ତିଆର ହୋଇବ, ଏହି ସଂସାରରେ କାଳ ସୃଷ୍ଟି ମାୟା ପଡ଼ିଯିବ। ଦେଖିବ କାଳ ଚଡ଼କ ବାଜିବ ମୁଣ୍ଡରେ, ସକଳ ବିଚାର କରି ମନ ଆନନ୍ଦ କରି ଭଲ ଭାବରେ ଚଲ। ସୃଷ୍ଟି ରକ୍ଷା ପାଇଁ ଆମ୍ଭେ କହୁଅଛୁଁ ସକଳ ଋଷି, ଆନନ୍ଦିତ ମନରେ ବିଚାର କରଇ। ଶକ୍ତି ଫଳ ପାଇ ଉତ୍ତର ଅନନ୍ତ ଅଲେଖ ବ୍ରହ୍ମାଣ୍ଡ ଦିଶୁଅଛି ଦେଖ। ମହିମା ଯୋଗ କୀର୍ତ୍ତି ଆତ୍ମା ଯୋଗ ଶକ୍ତି, ବିଚାରଣ କର ମହାଜ୍ୟୋତି। ବ୍ରହ୍ମାଣ୍ଡ କରତା ଦେଉଛନ୍ତି ଆଣି, ସକଳ ରୂପ କାହାଣୀ। ଦେଉଛନ୍ତି ଗୋଟି ଗୋଟି ଦାନ, ତାଙ୍କର ଚିହ୍ନ ବର୍ଣ୍ଣ ଦେଉଛନ୍ତି ରୂପ ରେଖ ଗୁଣ। ଏହି ଶକ୍ତି ଅନୁଭବ କରାଇବ ମାତ୍ର, ଦୋଷାଦୋଷ ନାହିଁ କ୍ଷମା। ସକଳ ମହିମା ଯାତନା କରିବେ, ଭାଙ୍ଗିଦେବେ ସୃଷ୍ଟି ବାନା। ଏହି ଅନ୍ଧକାର ହୋଇଯିବ ପୃଥିବୀ, ଜଲି ଉଠିବ ସଂସାରଟି। ଜଗତ ମହିମା ଡାକିବେ ଆତ୍ମା ଯୋଗରେ, ରୂପରେଖ ନାହିଁ କିଛି। ସ୍ୱପ୍ନ ଆକାରେ ଦେଖାଯିବ ସବୁ ସୃଷ୍ଟି କାଳ ଯୋଗମାନ। ସ୍ୱପ୍ନ ହୋଇଲେ ପଡ଼ିବ କାଳ ଧ୍ୟାନ। କାଳ ଯୋଗ ରାତ୍ରି ସ୍ୱପ୍ନ ଅନୁସାରେ ଭବ, କରିବ ପାଳନ ଦୁଃଖ। ଏମନ୍ତ ଯୋଗ କୀର୍ତ୍ତି ପଡ଼ିବ ଯେ କାଳ ଶକ୍ତି, ରୂପେ ଜଣାଣ ଭିଆଣ କରିବେ ଦେବ, ଆନନ୍ଦେ ସ୍ୱପ୍ନ କରିବେ। ମନ ବିଚାରଣ ସବୁ ଲାଗିଯିବ କାଳ, ଆଉ ଦୁଃଖ ଅନୁଭବ। ଏମନ୍ତ ପରୀକ୍ଷା ଦେବେ ଦେବଗଣମାନ, ଆସିନ ଯେ ସ୍ୱପ୍ନ ଦେବେ କର୍ଣ୍ଣେ ଦେବେ ଦାନ।
ରୂପ ଯୁଗ ଭାବିଥିବ ମନରେ ବିଚାରି ସ୍ୱପ୍ନ ଫଳ ଦେଇ ଦେବେ ପଡ଼ିଯିବ ହୁରି ସକଳ ଯେ କାଳ ଯୋଗ ଅନ୍ତକାଲେ ଦେଇ ଏମନ୍ତ ଯେ ବିଚାରଣ କର ତୁମ୍ଭେ ତ୍ରାହି ভুবন যে শক্তি বেদ পড়িব সংসার মায়া রূপে দেই দেবে প্রভু দেবরাজ অনন্ত যাতনা সে দে করিবে ভিয়ান কাল যুগ মানসে তো আসুচি যে জান শক্তি নীতি পড়িଯିବ একাল সংসারে মায়া গুণ দেই দিবে প্রভু দেব হরি চরণ ভিয়ান মান দেবে ভাবগ্রাহী যাহা দেবে মানব যে যুগর কৃতি আসন বিনায়ে তেণু জীব ভূমি কম্পি বিচারণ করুছন্তি এক ঈশ মাত্র জগত ছামুরে তেণু দেবে ফলাফল এমন্ত বিচার মান কর ভাব ঋষি জগতরে কাল হেব সংসারকু জাকি সংসার পৃথিবী যাহা কাল পড়িଯିବ এমন্ত ভিয়ান মান কাল রূপে হেব জগত ভিয়ান কথা কহি ভাব ঋষি তেণু আত্মা যোগ মান পকাইবে জ্যোতি ব্রহ্মাণ্ড ঠাকুর সে তো করিলে নিবারণ কাল যোগ সৃষ্টি যোগ পড়িব তেণু জান রূপ অনুভব কথা এক ঈশ মাত্র যাহা কাল পড়িଯିବ প্রথমরে বেদ সৃষ্টি দেখি কাল যোগ পড়িଯିବ শক্তি শক্তিহীন বুদ্ধিহীন কর্মহীন গতি লয় কর মহাযোগ কৃতি আত্মানি তেণু যাহা যোগ মান ফল দেবে বাণী বিচারণ করুছন্তি জাগ যুগ্নি ঘেনি এমন্ত খঞ্জিবে তাহা যুগ্নি রূপে আনি এমন্ত যে কাল যোগ আসুଅଛି ସବୁ নিরাকার জন্ম ঋষি দাতা দেলে আও প্রথমে বিচার কথা কলে ভাব ঋষি আনন্দিত মনময় କରିଛନ୍ତି শক্তি রূপদেব গুণপতি আনন্দিত মন যাহা দেউଛନ୍ତି প্রভু সকল যে দান চতুর্মুখ ব্রহ্ম ডাক পড়িলাଣି তেণু বিচারণ କରୁଛନ୍ତି ভাব ঋষি ଆଉ সকল বারতা মান কহুଛନ୍ତି যাহা এমন ভিতরে আত্মা লুচিন দেখা জন্মদাতা লগ্নদাতা গুরু পিতা মাতা সকল বিচার କରିଛନ୍ତି
କରିଛନ୍ତି ଏକା ରୂପ ଜଗନ୍ନାଥ ପତି ଅନନ୍ତ ଯାତନା ଯାହା ଦେଉଛନ୍ତି ପ୍ରଭୁ ଗୁଣ ସୃଷ୍ଟିବାନା କର୍ମ ଦେବେ ଫଳ ତେଣୁ କରତା ଯେ ମୂଳ ଯାହା ଦେଉଛନ୍ତି ପ୍ରଭୁ ଏହି କାଳ ଯୋଗ ଅନନ୍ତ ଯାତନା ତାହା କରିଲେ ଉତ୍ପତ୍ତି सकल महिमा जात बणाइले सृष्टि सकल विचार मान कले भावग्राही अंतर्यामी नाथपति दयामय रखी सर्वभुवन रे देव करिले विचार एही पाप जोग कर्म करिछन्ति नर सकल विचारण जे करुछन्ति भाव रूप चक्रधर नाथ अलेख भुवने उत्पत्ति लागिछि मन महिलय कृति ए भाव चरण मान देले महाज्योति निराकार निवेदन अलेख ब्रह्मांड सृष्टि दिशुअछि तेणु देख भल मंद एही विचारण करी भाव करो शक्ति केते शिक्षा केते दाता केते गुरुदेव केते पाई जीव शक्ति आपना आपना विचार एमन विचार कले सबु शक्ति मिले विचारण न करिले शक्ति तले पड़े एमंत महिमा जात करिब ध्यान शक्ति रूपे दानपति देले प्रभु मान जोगनाथ जोगपति जोग निराकार जोग देइछन्ति शिव अटन्ति शंकर एमंत महिमा जात हेलानी उत्पत्ति ए स्वर्ग भुवन जात लगाइले कृति महिमा जातना देव हेला भूपार सकल द्याज्य गुरु दियंती वेद आदि अनंत पुर महिमा ज्योति कराइले शक्ति रूपे ध्यान रूपे कले जे बारता जोग रूपे शास्त्र रूपे आनिछन्ति एका महिमांकर वाणी सकल रूपे एमंत जानन्ति ब्रह्मांड ठाकुरे एभियाण करिछन्ति जातना उत्पत्ति भाव रूप देइछन्ति चक्रधर आसी ज्ञान रूपे देइछन्ति चरण जे गोटी निराकार निरंजन निर्वेद महिमा जहा जानुछन्ति शक्ति कले गुण आत्मा रूप जुग महिमा जे कराइले भक्ति ए भावना करुछन्ति कृपा कर नीति भाव बिना लागिअछि मन माया गोटी चक्र बिना लागिअछि महिमांकर ज्योति एही पाप कर्म मान देखिबे संसारे जहा पाप अछि ताहा करिबे विनाश जोग पाप महिमांकर आद्य गुरुदेव अनादि ठाकुर अनंत जे जोग हेलानी उत्पत्ति संसार माया जोग पाइछन्ति नीति जगतर स्वामी वेद अरूपा जे नंद अलेख ब्रह्म रूपे देउछन्ति आनी सकल जे रूप रेख नाही किछि बाणी जहा जना शुणा जाउअछि मन कर्ण देई रूपरेख माया शक्ति अरूप जे ज्योति एमंत जे निर्माया लागिअछि सृष्टि करुणा केशव नाम बहिले उत्पत्ति अनंत नाम ज्ञान मान देले महाकृति महाजोगेश्वर जागिछन्ति हरि नाथ जे जोगेश्वर करुणा सागर एमंत ध्यान मान देले मायापुर जगत ठाकुर नाथ कले दीन बंधु दयामय रखिछन्ति
सकल जे आउ नाम ए महिमा जोगेश्वर गोटी गोटी देउछन्ति पृथिवीर फल ज्ञान रे करता दाता जे रूप जहा देउछन्ति आत्मा जोगर संसार यही फलदान देउछन्ति रूपरेख जोगेश्वर आत्मा विश्वमय वाणी देउछन्ति रूप सत्य रूपे कहानी गुरु गोविंद अलेख भज मने चित्ते ज्ञान देव।